ସ୍ୱର୍ଗରୁ ଆସିଣ କରିଣ ଆସନ, ବାପା ନାହିଁ ପୁତ୍ର ହେଲା ଜନ୍ମ। ବାପା ନାଇଁ ଥାଇକରି କେନ୍ ପୁତ୍ର ଜନ୍ମ ହେଲା? ବାପା ନାଇଁ ଥାଇକରି ଅନେକ ପୁତ୍ର ଜନ୍ମ ହେଇଛନ୍। ହେଇଛନ୍, ହେଇଛନ୍। ପୁରାଣ ମତରେ ଗଲେ। ହଁ। ତ ସେ ମଧ୍ୟରୁ ମୁଇଁ ଗୁଟେ କଥା ବୁଝେଇକରି କହେମି। ହଁ, ହଁ, ହଁ। ହି ଶୁଣ ଶୁଣ ସୁଜ୍ଞଜନ ହେ, ଦେଇ କରି ମନ। ଆହା। ରାମାୟଣ ରସ କଥା ହେ, କର ହେ ଶ୍ରବଣ। ଆଗୋ ତ୍ରେତୟା ଯୁଗରେ ଦେଖ ପ୍ରଭୁ ଶ୍ରୀରାମ, କଲଙ୍କିନୀ ସୀତା ଭାବି ଛାଡ଼ିଲେ ଘୋର ବନ। ତ୍ରେତୟା ଯୁଗରେ ସୀତା ମାତା ଜନ୍ମ ହେଲା ମାତ୍ରକେ ହିଁ ସୀତାର ଜୀବନରେ କଷ୍ଟ ହିଁ କଷ୍ଟ। ହଁ, ହଁ। ବିହା ନେଇ ହେବାର ଆଗରୁ କିଛି ଦିନ ମାତ୍ରକେ 14 ବର୍ଷ ବନବାସ ଗଲେ। ଗଲେ ଗୋ। କିଛି ଦିନ ନେଇ ହେବାର ଆଗରୁ ଲଙ୍କପତି ରାବଣ ସୀତା ମାତାକୁ ଚୋରି କରି କରି ନେଇଗଲେ। ହଁ, ହଁ। ତ ସୀତା ମାତାକେ ଯେତେବେଲେ ପ୍ରଭୁ ରାମଚନ୍ଦ୍ର ଆଣିଥିଲେ, ହଁ। ପରର କଥା ମାନିକରି ଅଗ୍ନିରେ ଜାଲି କରି ଘରକେ ଆଣିଥିଲେ, ହଁ। ଅଗ୍ନି ପରୀକ୍ଷା ଦେବାକେ ସୀତାକେ ପଡ଼ିଥିଲେ। ହଁ। ଫେର୍ ଥରେ ଲୋକର କଥା ମାନିକରି, ହଁ। ଲୋକ କହି ବସଲେ ପ୍ରଜାଗଣ, ହଁ, ହଁ। ଯେ ସୀତା ଲଙ୍କାରେ ସିନା ଅଗ୍ନି ପରୀକ୍ଷା ଦେଇଛି, ଆମେ ତ ଅଯୋଧ୍ୟାବାସୀ କିଏ ନାଇଁ ଦେଖି। ହଁ ଗୋ। ଯଦି ସୀତା ଯଦି ପ୍ରକୃତ ସତୀ ସ୍ତ୍ରୀ ବୋଇଲେ ଅଯୋଧ୍ୟାରେ ବି ତାଙ୍କୁ ଅଗ୍ନି ପରୀକ୍ଷା ଦେବା। ହଁ, ହଁ। ତେବେ ଯାଇକରି ଜାଣମା ଯେ ସୀତା ପ୍ରକୃତ ସତୀ ସ୍ତ୍ରୀ। ହଁ। ତ ଇ କଥା ଜାନଲା ମାତ୍ରକେ ପ୍ରଭୁ ରାମଚନ୍ଦ୍ର ଫେର୍ ଥରେ ବନବାସକେ ପଠେଇଦେଲେ। ପଠେଇଦେଲେ ଗୋ। ତ ସୀତା ମାତା ବାଲ୍ମୀକି ଆଶ୍ରମରେ ଯାଇକରି ଆଶ୍ରୟ ନେଇଥିଲେ। ହଁ, ହଁ। ସେଇ ସମୟରେ ସୀତା ମାତା ଗର୍ଭବତୀ ଥିଲେ। ହଁ ଗୋ। ଆଗୋ ସୀତାଙ୍କର ଉରସରୁ ଯେ ଲବ ଯେ ଜନମ, ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ। ତ ଯେତେବେଳେ ସୀତା ମାତାଙ୍କର ଗର୍ଭରୁ ଲବ ଜନ୍ମ ହେଇଛି, ତ ଲବ ସେ ସମୟରେ ରଙ୍ଗି ରଙ୍ଗି କରି ଖେଲୁଥିଲେ। ଏ ମା, ଇ ସୀତା ମାତାଙ୍କ ଗର୍ଭରୁ ଲବଣ ଜନ୍ମ ହେଲା? ଲବଣ। ଲବ। ସୀତାଙ୍କର ପୁଅର ନାଁ ଲବ ନୁହେଁ କି? ହଏ ଗୋ। ତ ଯେତେବେଳେ ଲବ ଛୁଆ ଥିଲେ, ହଁ। ବାଲ୍ମୀକି ଋଷିଙ୍କୁ ସୀତା ମାତା ବାପା ବୋଲି ଡାକୁଥିଲେ। ଡାକୁଥିଲେ ଗୋ। ତ ବାଲ୍ମୀକି ଋଷିଙ୍କୁ କହିଲେ ଦିନେ, କାଣା? ଯେ ବାପା, ମୋର ଛୁଆକେ ତୁମେ ଟିକେ ଦେଖୁଥ, ହଁ। ମୁଇଁ ଟିକେ ସ୍ନାନ କରି କରି ଆସି। ହଏ ଗୋ। ତ ଯେତେବେଳେ ସୀତା ମାତା ସ୍ନାନ କରିବା ପାଇଁ ଯାଇଛନ୍, ହଁ, ହଁ। ଗୁଟେ ମାକର ଛୁଆଟେ ତାର ଛୁଆକେ ଆଲନ ପାଲନ ଲାଳନ କରୁଛେ। ହଏ, ହଏ। ତ ସୀତା ମାତା ଦେଖିଲେ ଯେ ଇ ପଶୁ ଜାତି ହେଇକରି ତାଙ୍କର ଛୁଆକେ କେତେ ସୁନ୍ଦର କରି ଲାଲ ଗେଲ କରୁଛନ୍। ମୁଇଁ ଯଦି ମୋର ଛୁଆକେ ଇନକେ ଆନିକରି ଆସିଥି, ବୋଇଲେ ମୋର ଛୁଆକେ ବି ଏନ୍ତା ଟିକେ ଲାଡ଼ ଗେଲ କରିଥିତି ବୋଲିକରି ସୀତା ମାତା ଭାବିଲେ। ହଁ, ଆଉ ସାଙ୍ଗେ ସାଙ୍ଗେ ଯାଇକରି ଲବକେ ବେଟି ଆଣିଛନ୍। ବେଟି ଆଣିଲେ। ତ ବାଲ୍ମୀକି ଋଷି ଦେଖିଲେ ତାଙ୍କର ଆଶ୍ରମ ଯେ ଲବ ନାଇଁ ନ। ହଁ। ବୋଇଲେ ସୀତା ମାତା ବେଟି ଆଣିଛନ୍। ହଁ। ସୀତା ମାତା ଆନବାରଟା ବାଲ୍ମୀକି ଋଷି ନାଇଁ ଜାଣି। ହଁ, ହଁ। ତ ବାଲ୍ମୀକି ଋଷି ମନେ ମନେ ଭାବିଲେ, କାଣା? ମୋର୍ ଝିଅ ତ ମତେ ସପି କରି ଯାଇଛେ ଯେ ମୋର୍ ପୁଅକେ ତମେ ଦେଖୁଥ ବୋଲିକରି। ଯଦି ସୀତା ସ୍ନାନ କରି କରି ଯଦି ଫିରବା, ବୋଇଲେ ମୁଇଁ ତାକୁ କାଇଁ ବୋଲିକରି ଜବାବ ଦେବି? ଆଉ ସାଙ୍ଗେ ସାଙ୍ଗେ ଗୁଟେ କୁଶଖରଟେ କାଢଲେ। ଆନଲେ। ବାଲ୍ମୀକି ଋଷି। ହଁ, ହଁ। ଆଉ କୁଶଖରକେ ଗୁଟେ ପୁତଲାଟେ ବନାଲେ। ବନାଲେ। ଆଉ ସାଙ୍ଗେ ସାଙ୍ଗେ ଜୀବନ ନ୍ୟାସ ଦେଲେ। ତ ଲବ ଯେନ୍ତା ଦିଶୁଥାଏ, ସେ କୁଶଖରରୁ ଯେନ୍ ଛୁଆ ଜନ୍ମ ହେଲା, ହଁ। ସେ ଛୁଆ ମଧ୍ୟ ସେନ୍ତା। Same to same. ଲବ ଏନ୍ତା ଦିଶୁଲା। ହଁ, ହଁ। ବୋଇଲେ ଜାଁଲା ଛୁଆ ଏନ୍ତା। ହଁ, ହଁ। ତ ଆଜ୍ଞା ଲେଖିଥିଲେ ଯେ, ଇ ପ୍ରଶ୍ନ ହେଲା, ଦକ୍ଷିଣ ଦିଗରୁ ବହେ ପବନ, ପିତା ନାହିଁ ପୁତ୍ର ହେଲା ଜନ୍ମ। ହଁ। ଯେଉଁ ଦିନ ପୁତ୍ର ଜନ୍ମ ହେଲା, ମା ବୁଢ଼ୀ ତାର ଘରେ ନଥିଲା। ତ ପିତା ନେଇ ଥିଲା ସମୟରେ କିଏ ଜନ୍ମ ହେଇଛେ? କିଏ? କୁଶଖରରୁ ଯେତେବେଲେ ଜନ୍ମ ହେଇଛନ୍ ବୋଲିକରି ତାଙ୍କର ନାମ ହେଇଥିଲା କୁଶ। କୁଶ। ମାତା ସୀତାଙ୍କର ଗର୍ଭରୁ କେବଳ ଲବ ଜନ୍ମ। ହଁ, ହଁ। କୁଶଖରରୁ କୁଶ ଜନ୍ମ। ଜନ୍ମ। ତେଣୁକରି ତାଙ୍କର ନାମ ହେଇଥିଲା କୁଶ। କୁଶ। ଦକ୍ଷିଣ ଦିଗରୁ ବହେ ପବନ, ପିତା ନାହିଁ ପୁତ୍ର ହେଲା ହେଲା ଜନ୍ମ। ସୀତା ମାତା ଯେତେବେଲେ ବନବାସରେ ଜନ୍ମ କରିଛନ୍ କୁଶକେ, ହଁ, ହଁ। ସେ ସମୟରେ ତ ରାମଚନ୍ଦ୍ର ନେଇ ଥିଲେ, ସୀତା ଅଲଗା ଥିଲେ, ରାମଚନ୍ଦ୍ର। ହଏ ଗୋ। ପିତା ନାହିଁ ପୁତ୍ର ହେଲା ଜନ୍ମ। ଜନ୍ମ। ଯେଉଁ ଦିନ ପୁଅ ଜନ୍ମ ହେଲା, ହଁ, ହଁ। ମା ବୁଢ଼ୀ ତାର ଘରେ ନଥିଲା। ଥିଲା। କୁଶ ଯେନ୍ ଦିନ ଜନ୍ମ ହେଇଛନ୍, ହଁ। ସେ ସମୟରେ ସୀତା ମଧ୍ୟ ଘରେ ନେଇଥିଲେ। ନେଇଥାଇ। ବେଲେ ସେମାନେ ସ୍ନାନ କରିବା ପାଇଁ ନଦୀକି ଯାଇଥିଲେ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ହେ କାଏ ହେଲା ଯେ ବାପ ଧନ ଗୋ ଗଲ ପାଶି। କି ଚନ୍ଦନ ମକେଇ ମକେଇ ହରି ହୋ। ଚନ୍ଦନ ମକେଇ ମକେଇ ହରି ହୋ। ଇ ମୋ ଚନ୍ଦନ କାଠ ଗଲାନ ସରି। କୁଞ୍ଜ ବିହାରୀ ବଇଁଶୀ ଧରି, କାହେ ନାଚ କଲା ଗଲ ଫସେରି। କୁଞ୍ଜ ବିହାରୀ ବଇଁଶୀ ଧରି, କାହେ ନାଚ ବାପ ଧନ ମୋର ଗଲ ଫସେରି। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ତମେ ଯଦି ପ୍ରକୃତି କୃଷ୍ଣଚନ୍ଦ୍ର, ମତେ ତ ବିଶ୍ୱାସ ନାଇଁ ଲାଗବା। ତମକୁ ବିଶ୍ୱାସ ନାଇଁ ଲାଗବା ଗୋ ମାଇ? କୃଷ୍ଣଙ୍କର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନି ପାଏ। ହର ବ୍ରହ୍ମା ନି। ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି ତପସ୍ୟା କରି କୋଟି କୋଟି ଋଷି ମୁନି ମାନେ ନାଇଁ ପାଇଲେ। ନାଇଁ ପାଇଲେ। ଆଉ ସେ ପରମ ବ୍ରହ୍ମ ରୂପ କଣା ଏତେ ରାତି ଆମ ଘରକୁ ଆସିବେ ଗୋ? ନିଜେ ଆସିଛନ୍ ପରେ ନି। ତୁମର ଭାଗ୍ୟ କେନେ ଗୋ ମାଇ? ଭାଗ୍ୟରେ ବିପରୀତ। କର୍ମ ହେଲେ ତମର ଭାଗ୍ୟ। ଆଜି ଭଗବାନ ଟିକେ ଖୁଶ କରିଦିଅ। ହଁ, ଖୁଶ କରିଦିଅ। ପିଲା ଗୋ। ହଁ, ହଁ। ଯଦି ବି ତୁମେ କୃଷ୍ଣଚନ୍ଦ୍ର ବୋଇଲେ କଥାଟେ ମୁଇଁ ତମକୁ ପଚରାମି। ମତେ କଥାଟେ ପଚରାବ? ହଁ। କମ ସେ କମ ଗୋ ମାଇ, ଭଞ୍ଜା ଆଇଲେ ବୋଲି ଆଦର ସହିତ ଆଲିଙ୍ଗନ କରିଥିତ, ଘରକେ ଟିକେ ନେଇଥିତ, ସୋଫା ସେଟ୍ ଥି ବସେଇଥିତ। ନାଇଁ ହେଲେ କୁର୍ଚି କୁର୍ଚା ଦେଇକରି ବି ବସେଇଥିତ। ଖାଇବା ଲାଗି କାଁ କାଣା ଦେଇଥିତ, ଆର୍ ପଚରେଇଥିତ ଭଲ ମନ୍ଦ ନାଇଁ କି? ଏ, ତୁମେ ଖାଇବା ଲାଗି ଆମ ଘରକୁ ଆସିଛ? ଜାନ ନେଇ ପହଚାନ, ବିନ ବୁଲାଏ ମେହମାନ। ଦିନ ବେଲେ ଯିଏ ଆସି ତାହାକେ କହସନ୍ ଚୋର, ଆଉ ରାତ ବେଲେ ଯିଏ ଆସି ତାହାକେ କହସନ୍ ଚୋର, ଦିନ ବେଲେ ଯିଏ ଆସି ତାହାକେ କହସନ୍ ସୋର। ସୋର। ତମେ ରାତି ବେଲେ ଏଇଛ, ତମେ ଚୋର ବରାବର ଆମ ଘରକୁ ଆସିଛ। ଆଶ୍ରୟ ଦେଇଛ, ହେଟା ବଡ଼ କର। ମୁଇଁ ଚୋର ନୁହେଁ ଗୋ ମାଇ। ଯଦି ଚୋର ନୁହେଁ ସେ, ବୋଇଲେ ମୋର ପ୍ରଶ୍ନର ଉତ୍ତର ତମକୁ ଦେବାକେ। କାଣା ପଚରାବ ଯେ ଗୋ? ହେ ଧନ ମାଲିକ। ଆରେ, ମୁଇଁ ତୁମର ଧନ ମାଲିକ। ହଁ। ଇ ମୋର ସୁନା ଥାଲି ଗୋ। ଇ ସୁନା ଥାଲି। ହେ ମୋର ଧନ ମାଲିକ। ହେ ମୋର ସୁନା ଥାଲି ଗୋ। କହ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଧନ। ହଏ ଗୋ, ମତେ ଏ ଖାଉଛନ୍ କେନ୍ତା କରି ଥୁତନା ତ ଇଡ଼କିଟା। ବେଲେ ଆଁ କେନ୍ତା କରି ଫାଡ଼ି କରି ହେଡ଼େ ବଡ଼ ପେଟ କରିଛେ। ବହୁତ ନାଇଁ ଖାଉ। ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହେ ଧନ ମାଲିକ ସୁନା ଥାଲି ଗୋ। ମାଇ ଗୋ, ଧନ ଗୋ, ସୁନା ଗୋ। ହେ ଧନ ମାଲିକ ସୁନା ଥାଲି ଗୋ, ମୋ ଧନ ମାଲିକ, ହେ ମୋ ସୁନା ଥାଲି ଗୋ, ହେ ମୋ ଧନ ମାଲିକ, ହେ ମୋ ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ବାବୁ ଗୋ। ମାଇ ଗୋ, ଧନ ଗୋ, ସୁନା ଗୋ। ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହି ହେବ ଗୋ ଧନ୍ୟ। ନାନୀଲୋ, ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବନ। ଏତେ ଏତେ ପାଏନ୍ କିନାରେ ଗଲା, ଯମୁନା ବଢ଼ି ନାଇଁ। 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବନ। ଏତେ ଏତେ ପାଏନ୍ କିନାରେ ଗଲା, ଯମୁନା ବଢ଼ି ନାଇଁ। କିଏ ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ହଇ ଗୋ ବାବୁ, ହଇ ଗୋ ବାବୁ, ହଇ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। କିଏ ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ଇଟା ତ ଭାବି ଭାବି ଲେଖେ ନିତିନ। ସତେ ଗୋ। ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ଏ ଭଞ୍ଜା। କାଁ ହେଲା ଗୋ ମାଇ? ଭଞ୍ଜା ଗୋ। ଶୁଣି ପାରୁଛ ତ? ହଏ ଗୋ। ଯେତେବେଲେ ଗୋପପୁରରେ ବର୍ଷା ନି ହଉଥି। ଗୋପପୁରରେ ବର୍ଷା ନି ହେଲା? ହଁ, ତ ସମସ୍ତେ ଇନ୍ଦ୍ରକେ ପୂଜା କଲେ। ହଁ, ହଁ। ତ କୃଷ୍ଣ ସମସ୍ତଙ୍କୁ ମନା କଲେ, ତମେ ଇନ୍ଦ୍ରକେ କାଁ ହେଲା ଯେ ପୂଜା କରୁଛ? ପୂଜା କରୁଛ। ଗୋବର୍ଦ୍ଧନ ପୂଜା କର। ହଁ। ତ ସମସ୍ତେ କୃଷ୍ଣଙ୍କର କଥା ମାନିଲେ। ହଁ। ଆଉ ଗୋବର୍ଦ୍ଧନ ପୂଜା କଲେ। କଲେ ଗୋ। ଗୋବର୍ଦ୍ଧନ ପୂଜା କଲେ। ହଁ। ତ ସେନୁ କାଣା ହେଇଛି? ଇନ୍ଦ୍ର ରାଜା କ୍ରୋଧ ହେଇଗଲା। ସାମାନ୍ୟ କୃଷ୍ଣଙ୍କର କଥା ମାନିକରି ଗୋପପୁରବାସୀ ମତେ ଛାଡ଼ିକରି ଗୋବର୍ଦ୍ଧନ ପୂଜା କରୁଛନ୍। ଆଜି ଗୋପପୁରବାସୀଙ୍କୁ ମୋର ବର୍ଷା ଜଲରେ ଭସେଇ ଦେମି। ସ୍ତ୍ରୀ ମନ କଲେ ଅର୍ଷା, ଇନ୍ଦ୍ର ମନ କଲେ ବର୍ଷା। ବର୍ଷା। ତ ସେ ଇନ୍ଦ୍ର ରାଜା 7 ଦିନ ପର୍ଯ୍ୟନ୍ତ ଗୋପପୁରରେ ବର୍ଷା କଲେ। ହଁ, ହଁ। ଏତେ ବର୍ଷା ହେଲା ଯେ ସେ ବର୍ଷା ଜଲଟା କେନ୍ ଆଡ଼େ ଗଲା? ଗୋପପୁର ନଦୀ ନାଲାରେ ଟିକେ ପାଣି ନାଇଁ ରହିଲା କି ଗୋପପୁର, ସେ କଥା ଟିକେ ମତେ କହ। ହଏ ଗୋ। ସେ ଜଳ ସବୁ କାହିଁ ଗଲା? ହଁ ଗୋ। ହଇ ଗୋ ଧନ। ହଁ ଗୋ ବାପୁ। ଦିନେ ଛୁନେ ବର୍ଷା ହେଲେ ଗୋ ମାଇ, ଇ ଭୁଇଁ ଚୁହୁଛି, ଭୁଇଁ ଚୁହିଥିବା। ତୋକେ ଲାଜ ନି, ହେନ୍ତି କରି ଭୁଇଁ ଚୁହି ଦେବା ନା। ଦିନେ ଛୁନେ। ହଁ। ଚେୟାରଟାକେ ଚୁହୁଛେ ବୋଇଲେ ଇ ଚାରି ଦିଗରେ, ଚାରିଟା ଦିଗ ବୋଇଲେ ଚାରିଟା ଦିଗ। ଏତେ ଦିନ ଦିନେ ଛୁନେ ବର୍ଷା ହେଲେ ମାନେ ଭୁଇଁ ଚୁହି ଦେବା। ଇ 7 ଦିନ ବର୍ଷା। ମାଇ ଗୋ, ମାଇ, ଇଟା ମୁଇଁ କାଲକେ କହିଦେମି। ତାହେଲେ ତ ଆମେ କାଲକେ ଆସ। ଆମୁନି ବକ୍, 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 ବକ୍। ଆମେ ନି ବକ୍, ବକ୍, ବକ୍। ଏନ୍ତା ହେଲେ ମୋର୍ ଫେର୍ କାଞ୍ଚି ପୁଚି ଦେ, ମୁଇଁ କାଲ। ତୋର କାଞ୍ଚି ପୁଚି ତ ଖରା ମାସେ ନେଲୁ ରେ ଗାର୍ ଶୁଆ। ତାହେଲେ ଇ କଥା କହିଲେ ଘରକେ ନେବ? ଆଗେ କହ ତାଲ୍ ତ। ପହଲା ତ୍ରିବାର ସତ୍ୟ କର। ଆମେ ନାଇଁ କରୁ, ଆମର ମନକେ ଗଲେ ତ ଆନମୁ, ଆର୍ ଆମର ମନ ନାଇଁ ଗଲେ ନାଇଁ ଆନୁ। ସେଟା ବି ସତ୍ୟ କର୍ମା। ବାକ୍ୟ ତୁହି ରକ୍ଷା କର, ଅସତ୍ୟ ନୁହଁ ସଦା। କହବାର ଅଛେ ବୋଲେ କହ, ନା ତ ଘରକେ ଯହ। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଏ ମତେ କରିନେ, କରିନେ ଘାନ। ରାଜା, ରାଜା। କରିନା, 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 ଖାଏ ତୋର ମନ୍ତ୍ରୀ, ମନ୍ତ୍ରୀ। ସକ ଥିଲେ ଅଛେ ଗାଁର ସୁଆନେ ତ ଫିକି ଦେବି। ଏ ମା। ଆଗୋ, ତମେ ମୋର୍ ସଖାକେ ହେଆଡ଼େ ନେଲ, କିଏ ବଜାବା?